Bonnie ဖျော်ချင်အောင်။ ပုတ်ပုတ်ရေ။ Hello ငို။ အသွေး သွေးလာ အဝါ အမွဲပုတ် အမွဲပါ။ ဝါပုတ်။ ကဲ ငါ hello ကလောတတို့။ ငါချာနီ စာမစုံဖင်းဆိုင်ငို။ အယာ စမိုင်လေ အုတ်ချာ မင်းသားရေ ယော ဘယ်စမိုင်လေ မင်းသမီးချာနီရေ အယာ စာမစုံဖင်းဆိုင်ရေ ဟေး ဟေးလာ ဆမ်တိကလည်းနေချာ ကဝပန်းရောင်ထဲကကြောက်လာ အယာ ပန်းရောင်မင်းသမီးရေ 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 သွေးလာရေ ငါဖက်ကျုပ်ဖြစ်ရအောင် ငါရှီတမ်စုံဖင်းဆိုင် အသွေးရေ လဝမ်ဝါဦးလုံး ငါစော်မယေ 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 အဖုန်နီ အယို တော့ကြမလဲ ဘိုနီစော်မယေ ဆန်ယုံဖက်ဆန် စော်မယေ ဘိုနီစော်စင်လောစော်မယေ အယာ တော့စော်မယေနော် ဟဲမကျေဝဆိုင်နော် အယို ကဝန်ချန်နေတော့ဖေစုံတော့လေ ဖေစုံတော့လေ ဘိုနီစော်စင်နော် တမ်ချုံဖင်းဆိုင် အလာဘိုနီဖြူချင်ကဲမနီလို့ ကဲမနီတော့လို့နရှာ ဘာပုတ်ချာနီယေ အပြစ်ချင်း ဘုံဘုံနီ ဘိုနီဖြူချင်နော် အေလာ အေလာ ကြောက်မိုင်လို့ happy birthday ဖြူစင်အောင် တမ်စုံဖင်းဆိုင် ငါချာနီယေ ကျတာမချုံဖင်းက ကောမုံကလာဝဲ တော့ဘာဝနာကောကြောင့်မလား ချကောမုံကလာဝဲ အခုဒီ မျက်နှာစမ်းမ အခုဒီ အယို ကဲကဘာဝါဆိုင်လို့ ကဲကလူဝါဆိုင်လို့ အယို ပုတ်ချေ ဘုံဘုံနီ ဘုံနီ ကဲချေယူဝါဆိုင်နင် အဘုံနီ အဘုံ ဘုံဘုံ ဘုံနီ နရှာ နင်ကယူ ဘောတန်ဆိုင်နင် ဘုံနီ အယို ကျုံတော့ဆိုင်ကော ဘုံနီ ကျုံတော့ဆိုင်ကော အယို ဘုံနီ အယို